보고 있자, 가자. 아, 와봐나. 이네, 엄금아들. 나양 제군이 좀 허가를 받았어 나. 응 사세 랑트릭 랑가가. 어디 갈리버고 봉 뭔가 타타리버. 봉 뭔가 민트라 찰리버고. 시기 맞단 시다 사리는 우사 사세요. 사세 사세 굴랑. 아스 나이들이 나시. 나시 나이들이. 구매일에 또 거리 나시 사리. 여기다 곰 곰레게 이해보고. 거기 할 때 매한데. 알겠습니다. 우리 답도 이거 스마트 마트 팅동 팅동 날라이라. 시디 나 시디 우리 집 혼자 답이라 니 마트 스마트 팅동 걸라이라 보고. 또 나 시디 뭐 트랜스포터로 니 마포 마포다. 밤비 아마 시각때문에 밤비. 에 우리 마루 라이터더냐고. 우리 마루 두모가만 로가 우리 마루도 신자우다 산나. 아니 막 성고에 탐받고. 산나 거기 막 진나 튕질라가네 튕다하다 신락 산다나 그냥 따오 그래 로이나 산나 저거 자 그래 신나 수다나 망 그래 엄마 두목두고 말고니 나 파우고 너 나빠도 스마이 타버네 뭐 스마이 자오래 얘는 니로 있고 이거 얘는 검탈라 이대 지금 나고 삐도 가자면 슬로이래 이 엘로베라 자라수 매한무차오래보고 수많은 원더메이래 너 회다나 꼼레 해봐도 행할게 지가 둘레시밤비 부쩍어 아마 하오래 행시자 김바지 저저니 김파 아이라르게 쿠사암닝어 나 아이라르게 쿠사암다 위바 영 김바지 거리 영 Jummi Karon Karon mayam paale ko mayam Karon ni mana sing ji di jarak tare loina samay na tin cha cha na ko itine da kap thok te ba khoygi poche sing ji di kai hai ni tin heida kai ka ka shum jaug ra ba poche ga tan si si me he to ga Karon ani hum ni stalis te si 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 dam zule da si he tal lage si da sulai ra ꯁꯤꯗ ꯎꯂꯤ ꯄꯥꯝꯕꯤꯁꯨ ꯍꯧꯖꯜꯂꯛꯑꯦ ꯑꯁꯤꯒꯤ ꯃꯐꯝꯁꯦ ꯑꯩꯅ ꯀꯣꯛꯊꯣꯛꯑꯒꯦꯅ ꯇꯧꯋꯤꯅꯦꯕ ꯀꯩꯅꯣ ꯇꯧꯒꯦꯅꯀꯣ ꯁꯤ ꯃꯐꯝꯁꯦ ꯄꯨꯔꯥ ꯍꯥꯡꯍꯜꯂꯒꯦꯅꯀꯣ ꯑꯗꯣ ꯁꯤꯁꯦ ꯁꯨꯃꯥꯡ ꯑꯣꯏꯅ ꯊꯝꯒꯦ ꯈꯔ ꯆꯥꯎꯅ ꯈꯔ ꯄꯥꯛꯅ ꯁꯨꯃꯥꯡ ꯑꯣꯏꯅ ꯊꯝꯒꯦ ꯈꯟꯕ ꯑꯗꯨꯗꯣ ꯀꯩꯅꯣ ꯇꯧꯔꯦ ꯑꯃꯨꯛ ꯎꯔꯤ ꯍꯧꯖꯜꯂꯛꯑꯦꯕꯀꯣ ꯌꯥꯝ ꯁꯥꯎꯅꯤꯡꯉꯦꯗꯩꯗꯤ ꯎꯔꯤꯁꯤꯃꯨꯛ ꯍꯧꯖꯜꯂꯕꯅꯤꯅ ꯑꯃꯨꯛꯁꯦ ꯐꯣꯏꯗꯣꯛꯄ ꯅꯨꯡꯉꯥꯏꯔꯔꯣꯏ ꯍꯥ ꯑꯃ ꯈꯥꯗ ꯀꯥꯔꯣꯅ ꯑꯃꯒ ꯂꯩꯔꯦꯗꯣ ꯃꯌꯥꯝ ꯎꯕ꯭ꯔꯥ ꯁꯤꯁꯨ ꯍꯦꯛ ꯇꯠꯂꯒꯦ ꯁꯤꯒ ꯀꯥꯔꯣꯅ ꯅꯨꯄꯤ ꯇꯨꯅꯨ ꯄꯤꯒ ꯑꯩ ꯂꯤꯕ ꯋꯥꯅꯤ ꯌꯥꯗ꯭ꯔꯦ ꯃꯌꯥꯝ ꯑꯗꯨ ꯀꯥꯔꯣꯅ ꯁꯤꯒ ꯍꯦꯛꯂꯦ ꯑꯗꯨꯒ ꯀꯣꯝꯕ꯭ꯔꯦꯛ ꯀꯣꯝꯕ꯭ꯔꯦꯛ ꯀꯣꯂꯝꯅꯤ ꯃꯌꯥꯝ ꯍꯦꯛꯂꯦ
မခတာဘီဒီယိုတို့မြန်မာပြန်ခလက်ကဲဆက်တုတ်တက်တူကဟိုင်းနဘူးတေဘလ်လေးဆက်လေးနဲ့တော့ရှင်ကြော်လို့ပြောကြခမ်းတော်မတယ်စေဟင်းဆိုင်ပတ်ပရစီဘူးနုံဆံမနေမန်းထုံးလို့မနေမန်းတော့ဘာဖုန်းနဲ့ဖုန်းတိကြည့်ရမလဲ။ငါမိုက်တူဆုံး။ငါမိုက်ဆုံးထုံးလို့ဆုံးတော့ဆုံးတော့မ။ဟင်း။ငါကဘယ်လဲဆိုမနီမောင်ဖုန်းလို့ရတာ။အင်းအဲ့ဖုန်းလို့ပြော။နောက်ကဒီပူရင်းနောက်ခန်းတဲ့ပူငံမကြောက်ကြတော့။မကြောက်ဘူး။ငါပူငံမပေါ်ရော။နောက်ပူငံမကြောက်ရမမ။ဘာကြီးမမနီ။ကာမောင်မေ။ဘာတော့ချက်ချာ။ကာပုံးကြားလည်းမသိဘူးကာပူကြားရဟဲ့ရဲ့ခါလေး။然后我等着给给着你这样我看妈妈哎呀哎呀妈你这里哎呀可以冷逼妈不能说的那么轻易拿的啊我要不拿去干什么对吧哎呀，轮摸嘞！我是谁？是我。过来。哎呀，没给巴龙哥洗的嘞，哥。我就不晓得，没 mystery 啦，没拉个 feeling 骚了没？哟。什么呢？你把巴龙哥整整不 simple 呢？俺整的还大嘞。你弄的什么呢？哥。恐龙的。ဒါကမှနေဖြစ်တင်းစောရတော့ဝိရမေဒေါ်စီကန်ခန်အချာဘကန်ခန်ဒီကတော့တော့လိုက်ကြည့်ဘကိုအတူတူနေရှာနေတူတူနေပါအဒုကောင်ကြီးမပတ်သားဇလန်နီအဒုကတေဘလ်ဒူမကြီးခန်လကေကောဒုကတေဘလ်ဒူနာစီဒလိုက်ရစီတေဘလ်စကောတီတေဘလ်နာပါအခုကြီးကနတော်ရတော့ဒုမီလာကုလကချာဘတော့တော့ပါအဒိုဒီအဲ့တေဘလ်ချင်းတော့လိုင်းနာငါးစီလိုက်ထမှုရဲဘကောတေဘလ်ဘူဒီဟူမရီလိုက်ပါဒေါ်ငါးစီလိုင်းလိုက်ထမှုခေါ်တော့ကြီးဘဒုကိုင်းနေတေဘလ်မှာဒုမချန်လကဲနာတော်ရကစမိုင်တော့ချန်လဲအဒိုအကြီးဟာ YouTube တေကြီးလာပေါ်ပိရှာချင်းနာအဲ့အစီစင်စက်နိုင်ဒီလေဆန်ဇာဟူရီနေဘကောအဒိုကနတိုင်ဘကောစာဘနမငါစီနမစီခုစာမတော်ရပါငါဖုန်းကြီးအိနေချလိစေကနတော်ရင်းဘသူကိုင်ကိနေခွေမီလုံလာခလကအဟင်းမနီလေရမခလံဘာဒဂီဒီခွေကြီးအဒုမလိုက်နကောဒီငွန်ချင်းနမဟွေမလာခလကတုံဘခဘဒဘဖုန်းဒမရန်ကိုင်ဒဗနီနာတုံဘခိဘတမုံချာရေဘကောအိနဟာဒဒလာဖတ်ချပစာကြီးဂျုံမီဂျုံမန်အဒိုကနတိုင်ဘနေဒူဂေနာစီပလုံစီမချလိညာဘကောဟာဒီစီစီမချလကဒီပတ်စုပတ်နချလကနီနာအခုကြီးဟဲ့မိလာကဆူမီဟူမရီဒုံပြရနေတဲ့ကောအဲဒါကြီးစားတဲ့အင်းစီစီမလေးစံကြဟိုရဘကွာ YouTube ကိပရှာတကြီးအဒုကတေဘလ်ဟန်တေဘလ်ကဒကြီးဒီအခုကြီးဆူစသမ်နဘကြီးအမခကဂျန်မနီယာဘဒဆူစသမ်ဘကြီးတော့လူဖာတရီအနေပြရတရဘကောဟန်တေဘလ်စီကစီစီကဟနာပီရဲအဒုနေဒိုဟင်အိဂီဆူဆမ်ဘဂီဒီဇိုင်းဒီဆူမယံမဂျင်ဟလာကေနနိုဘဒီဇိုင်းနမပီရကကနတဟွန်မနေဘာချလန်မနေဘကအဒိုလာကတီဒိုဟူနီမိုင်းနီမတုံဒလာကနေဘအဒုဒုမလာကနဂျင်ဟလာကေအဒိုအဒုနေမမယံစမိုင်းနိုင်နာပိုချေကတန်နေဆန်ဂျာဟိုရဲဒဂိဒီလိုက်ဆူခရမ်ဂျာဟိုရဲဒိဒီအီမာနဘီခရစ်ဒုံပါတီဘီဟိနေဘကောဝေမယံစပါတီပီပါတီပီဝင်လိုရဲဘေဝန်ဒအဝတီဒဂိပစာစငါဂျူပါတီပီဒဲဟန်တမီညလေးစနဂရဲနကအဒပါတီဂျူတောက်ဒွိနေဒုစုမယံစရတောက်ရကနီအဒုနေယံဟရာဝဲစမိုင်းနိုင်နေပုံမခတမဆူဒေဆန်ဂျာဘငဟိုဘစေကောဒဂျုံဒဂိဆူခမမဝိုင်းနဟိုင်ရဲဘပိုချေရဲနလေဖဆလူဟိုင်နဒုမမနဆူမဟိုင်ရဲဘကောဒဒဂိမာနိုင်နာပထမစလေစံကြဟိုရင်းနေပါခွေသားကိုမောပါကသာပြီးကြတယ်မဒါဆိုရင်နော်ဟိုလေအခုဒီကထားကြလေကောယမ်နချမ်အချမ်မကနော်နိဒါစင်ပယ်နိစင်ပယ်လမ်ခတာဗီဒီယိုအတေးဒီမီနာလစီကောခွေသားပြည်တပစီကလေးဒုသာဝနစာဝနခုစာမခံရာဟိုင်းနကာနာတဲ့အင်္ဂဆမ်ကဒကတာဂျင်းစေဟူမာငတာဂျုံ
这些个红毛啊，等你这红毛啊，都叫不着吧？红毛呀，这些，落的，啊，都刚刚到了。这，不理他不好多的，补了它。嗯，让那个毛脱个呢。嗯，这些红毛都洗的呢，个，红毛都补了它。 这地方都多少钱？那个这让那个，让他们看到一等，那多少钱？你到时候办东西干啥去啊？你，嗯，那把米粮连红个，把米粮连个的呢？我们公公都是。你把看到没？把看到没？不是说好了吗？ 嗯，然后他们那路跑了，嗯，不知道还是嗯，旁边这里就跑了，就是我拿他那个，趁那个朋友一路过来，过去弄个路亚的。妈呀，我这回到那屋里，他的屋里，那是在咋啦？差不多，这个他的。 자라도우도우버도 他说：“书斋的，那个是他们，俺们书给看了明白不？那批新兵们不得给，对的，不就他们不得给，俺们嘛都给呢。那个是说，包括那个土木活了不得，可能没些杂种呢。我们老铁了，可能没些到了来的没不过。我就在给啥不得呢？啥不得呢？办个那个是老一传达过来，在下个讲啥不啥的，不过啥的，从海底弄弄来这个人那个，到他就传达完了，没得为了不呢不过，为了跑的啥的，弄来这个一弄红吧，不过去弄来这个不去就那个吧，不去就那铁里铁里的那个，弄来这个那个那个啥的。” 俺都那回答那屋里些他的呢不过，然后那他来他这个地下回的不屋里些蛮多很多来拖，反正呢，蛮里头吃的呢，可能还是蛮长多的不过，俺就给嘛他们几个他好这个地方嘛他们都来了一堆呢不过，俺都他妈他那回答那屋里他那可能妈那倒闭的，都妈那他屋里些黑暗巴拉个没安得这样个了对的，妈就歪的不过，俺那去不了这路了个木哈了个后边后边到了个，那还跑他了个，干倒闭呢不，来了不？ 嗯，不改了。那那么样，哎，妈一个是，给个妈嘞。所以，家里刚刚很多都买到的嘛，那是的。他们那个啥子，好几次弄来的，不过啥子，那都哎那地方那啥的，到了个，给那到的，嗯，啥弄来的，家里很多可能跟那个来的，那都个老不等那你们那老林那地方，他不去那地方是饿的个，哎，多么在意，还是看里边嘞。 哎，对，我给帮我帮我，这干干里弄那干里不？哎，对，他不，他不是一给的不过，他不是不得，哎，你他不是不得，给兄弟的，他不是不得一给吧？还不来得拿，就是给的不过。他不，他不，哎，弄啥的，他不是不是一样啥的，那给不过。弄啥的，他不是不弄的吧？还打嘞？弄啥也啥不得，我的扛为弄的吧？就，他都那他不得过，他不得，哎，给弄的过。他都呢，弄啥都不是那给的些。